समस्त को मोर नमस्कार। विशेषकर आज तपी मिश्र आपण को कहूँ मुझे वीडियो देखुंट मुझे कहूँ ख्रीस्टियान मान विरुद्ध में आपण एपट सेपट कथा कहतु ना। यही भारत वर्ष भारत गोटे धर्मनिरपेक्ष राष्ट्र जार जोटा धर्म इच्छा है से धर्म रे चलो। आपण गोटे धर्मर ना रे मजा लगे हाँ सब बड़े कहते आदिवासी माने ए हरिजन माने ए दलित माने कौन ये मजा लगे आपण को जवाब देवाई अच्छी ख्रीस्टियान लोक मैंने किंतु प्रभु जीशु ख्रीस्ट आम मान को सब जिन शिखौना। जीशु ख्रीस्ट आम मान को प्रेम शांति शिखौंट क्षमा देवार मन देते आम तेणु आम एते दिन है आपण परिवर्तन हे बोले भावुलु आपण डेली डेली गोटे वीडियो बन छाड़ुं कौन भावुं आपण निजको आपणकर बुद्धि ज्ञान बोली जिनस ना आपणकर केतबेले कहते जीशु 3टा कंटारे मरीगले से कौन जगत को उद्धार करेंगे। अरे तुम भाया मूर्ख माने जगत को उद्धार करने ही प्रभु जीशु ख्रीस्ट आईथिले। जुआड़े मन को आसले से भाया कही चलले कहीं तुम धर्म विधि आम कौन कहूँ कि तुमर राइट्स नहीं कहवाई सब कहते किए चाउल 5 किलो किए ये ख्रीस्टान नहीं गले तमें नौन चाउल 10 किलो मु तुमको दौची तुम ख्रीस्टान हुओ हुओ ए गोटे पाला लगे दुनिया रे जिते देख यूट्यूब खोलो खाली तपी मिश्र तुम कौन भावुच निजको लड़े कर जो एंटर एरिया मानकर स्कूल नहीं जो मौलिक सुविधार वंचित होती लोक मैंने से लड़े करूना धर्म ना गोटे मजा लगे दुनिया कथा कहते कहते पास्टर माने शैतान केत कहते जीशु ख्रीस्ट शैतान केत कहते बाइबलटा मिथ्या। आमे कौन कहूँ कि आपण को आमे को धर्म को आमे विरोध करनु तो आमे सब धर्म को सम्मान दौचु आपण कौन भावुं निज ए डेली वीडियो बने कि मो लोकंकर मन जिणीजी भावुं कि ना डरई रखा भावुं। जीशु ख्रीस्ट ए डरर मन देना आम को जवाब दे आसे किंतु प्रभु जीशु ख्रीस्ट आम को प्रेम शिखई बोली से प्रेम बोली आमे आज मुंड को नुई रोचु दैट मीन्स नुह जे आपण जहाँ भी कहे आम शुणीजु शुणवार भी गोटे सीमा अच्छी सबु धर्मग्रंथ लेखा होता ए धर्मग्रंथ रामायण महाभारत सब लेखा हो किंतु बाइबल रे एकमात्र पुस्तक जोटा को सेटा धर्मशास्त्र लेखाई से पवित्र बाइबल बोली लेखाई। आपण सब बड़े कहते कि जारज ख्रीस्टान गो खाइबा ख्रीस्टान ये सब कौन आपणकर फिल्म आपण प्रमोशन करथिले कौन करथिले से फिल्म ता बाटरे से पड़िलानी आपण सब धर्म को नहीं गोटे मजा लगे। अरे समस्त हक अच्छी समस्ते निज निजर धर्म ग्रहण करें किए तो क्या धर्म ये कर दौना समस्त बुद्धि ज्ञान अच्छी कौन भावुं आदिवासी माने अशिक्षित भावुं आपण भाया लोक को पढ़ाई कैपेसिटी अच्छी सब बेले गोटे आप चल दयापूर्वक ए सब जिन बंद करूँ नहीं तो आगामी दिन में बहुत किसी हो पार आम चाहूँ आम समस्त सहित भाई भाई स्नेह प्रेम रही चाहूँ प्रभु जीशु ख्रीस्ट आमको से शिखुं परस्पर को प्रेम कर शिखौं आपण धर्म ना गोटे मजा लगे एत वर्ष पूर्व जो कंधमाल दंगा है कौटी थे आप शोई कि आसिक देखिले
ଯେ ଲୋକନାଥକୁ ମାରିଛି କ'ଣ ହେଇଛି ନ ହେଇଛି ସେଇଟା ପ୍ରଶାସନ ବୁଝୁଛି। ସେଇଟା ଆପଣ କାହାକୁ ବ୍ଲେମ୍ କରୁଛନ୍ତି? କ'ଣ ଭାବୁଛନ୍ତି ନିଜକୁ? ଆପଣଙ୍କର ପୁରା ଓଡ଼ିଶାର ମେନ୍ ଜଣେ ଲିଡର ଅଛନ୍ତି। ଦୟାପୂର୍ବକ ହାତ ଯୋଡ଼ି କହୁଛି ଆପଣଙ୍କୁ, ଆଉ ଭିଡ଼ିଓ ବନେଇବେନି। ଯେମିତି ସ୍ନେହ ପ୍ରେମ ଆଇବ, କେମିତି ଶାନ୍ତି ଆଇବ, ସେ ଜିନିଷ ଚିନ୍ତା କରନ୍ତୁ। ଅନ୍ୟ ଧର୍ମକୁ ନିଚ ଦେଖିବାଟା ଆପଣଙ୍କୁ ଭଲ ଲାଗୁଛି? ଆପଣ ସବୁଠୁ, ମୁଁ ଭାବୁଛି ଆପଣ ସବୁଠୁ ବଡ଼ ମୂର୍ଖ। ଆଦିବାସୀ ମାନେ ଶିକ୍ଷିତ। ସବୁବେଳେ ଗୋଟେ ହିଂସାର ନିଆଁ ଲଗେଇବା ପାଇଁ ଚାହୁଁଛନ୍ତି ଆପଣ। ଆପଣ ଏକମାତ୍ର ମନୁଷ୍ୟ ଯିଏକି ହିଂସାରେ ନିଆଁ ଲଗେଇବା ପାଇଁ ଚାହୁଁଛି। ବାକି ସମସ୍ତେ ସାଇଲେଣ୍ଟ ଅଛନ୍ତି, ସମସ୍ତେ ସମସ୍ତଙ୍କୁ ସମ୍ମାନ ଦେଉଛନ୍ତି। ଆପଣଙ୍କ ଧର୍ମକୁ ଯଦି ଆମେ ଯଦି ଇଏ କରିବୁ, ଆପଣଙ୍କୁ କେମିତି ଲାଗିବ? ଆପଣଙ୍କର ଯୋଉଠି ବିଶ୍ୱାସ, ଆପଣ ସେ ଧର୍ମ ଗ୍ରହଣ କରନ୍ତୁ। ଆଜି ଖ୍ରୀଷ୍ଟିଆନ ମାନେ ଅଛନ୍ତି ବୋଲିକି ଏ ସ୍କୁଲ ସବୁ ଚାଲୁଛି, ପିଲା ଶିକ୍ଷିତ ହଉଛନ୍ତି। ଆଉ ଯେତିକି ପିଲା ବି ଖ୍ରୀଷ୍ଟିଆନ ସ୍କୁଲରେ ପଢିଛନ୍ତି, ତାଙ୍କର ଶିଷ୍ଟାଚାର ଅଲଗା ପ୍ରକାର। ଆଉ କେତେବେଳେ ଆପଣ କହୁଛନ୍ତି ଆପଣ ମେଣ୍ଟାଲି ଆପଣ ଠିକ ନାହାନ୍ତି। ଆଉ କେତେବେଳେ କହୁଛନ୍ତି ଯୀଶୁଖ୍ରୀଷ୍ଟ ଆପଣଙ୍କୁ ଦେଖା ଦେଉଛି, ଯୀଶୁଖ୍ରୀଷ୍ଟ ଆପଣଙ୍କ ସ୍ୱପ୍ନରେ ଆସୁଛି, ତାଙ୍କର ଆପଣ ମେନ୍ ଦାସ ହେଇଯାଉଛନ୍ତି। କ'ଣ ଏସବୁ? ଆପଣଙ୍କ ଭଳିଆ ଶୈତାନ ମାନଙ୍କୁ କେବେ ବି ଯୀଶୁଖ୍ରୀଷ୍ଟ ଆପଣଙ୍କ ହୃଦୟକୁ ଆସିବେ ନାହିଁ। ପବିତ୍ର ଆତ୍ମା ଆପଣଙ୍କର ହୃଦୟରେ ନାହିଁ। ଗୋଟେ ଖ୍ରୀଷ୍ଟିଆନ ହୃଦୟରେ ରହିଛି ପବିତ୍ର ଆତ୍ମାଙ୍କର ଶକ୍ତି। କ'ଣ ପବିତ୍ର ଆତ୍ମା ଆମମାନଙ୍କ ଅନ୍ତରରେ ବାସ କରୁଅଛନ୍ତି। କେବେ ବି ଆପଣଙ୍କ ଭଳିଆ ପାପୀ ମାନଙ୍କ ଅନ୍ତରରେ ବାସ କରିବେ ନାହିଁ। ଆପଣଙ୍କର ମୁହଁକୁ ବନ୍ଦ କରନ୍ତୁ। ଯଦି ଆପଣ କରିପାରୁନାହାନ୍ତି, ତାହେଲେ ପ୍ରଭୁ ଆପଣଙ୍କୁ ନିହାତି ଦେଖିବେ, ପ୍ରଭୁ ଆପଣଙ୍କର ବିଚାର କରିବେ। ସବୁବେଳେ ଓଡ଼ିଶାବାସୀ ଭାଇ ଭାଇ ହେଇକି ରହିଛନ୍ତି ସମସ୍ତେ। ସମସ୍ତଙ୍କ ମନ ମଧ୍ୟରେ ଆପଣ କଳିର ବୀଜ କାହିଁକି ବୁଣୁଛନ୍ତି? ସବୁବେଳେ ଗୋଟେ ଆପଣ ଲଗେଇଛନ୍ତି ମଜା। ଏତେ ହସା ମଜାକ ନେବାକୁ ଦରକାର ନାହିଁ। ଅନ୍ୟର ମଜାକ ଉଡ଼ଉଛନ୍ତି ନା, ଖ୍ରୀଷ୍ଟିଆନ ଲୋକଙ୍କର, ଯୀଶୁଙ୍କର ପବିତ୍ର ବାକ୍ୟର, ଯୀଶୁଙ୍କର ପାୱାର ଆପଣଙ୍କୁ ଜାଣିନାହାନ୍ତି। ଆପଣ ମନକୁ ପରିବର୍ତ୍ତନ କରନ୍ତୁ, ସୁଧୁରି ଯାଆନ୍ତୁ। ନହେଲେ ଆମକୁ ମଧ୍ୟ ଜଣା ଅଛି କ'ଣ କରିବାକୁ ପଡ଼ିବ, କ'ଣ ନ କରିବାକୁ ପଡ଼ିବ। ଆମେ ସେଇଟା ଚାହୁଁନୁ। ବିଗତ ଦିନରେ ଆମମାନଙ୍କର ଜିଲ୍ଲାରେ ଯେଉଁ ଦଙ୍ଗା ହେଇଥିଲା, ଅଶାନ୍ତିର ବାତାବରଣ ସୃଷ୍ଟି ହେଇଥିଲା, ଆମେ ସେଇଟା ପାଇଁ ଦୁଃଖିତ। ଆମେ ଚାହୁଁନୁ ସେଭଳିଆ ପରିସ୍ଥିତି ଆଉ ସୃଷ୍ଟି ହଉ ବୋଲି। ତେଣୁ ଆପଣଙ୍କୁ ଅନୁରୋଧ କରୁଛୁ, ଆପଣ ସାଇଲେଣ୍ଟ ରୁହନ୍ତୁ। ଆପଣଙ୍କର ଯେଉଁ ଫିଲ୍ମ ପ୍ରମୋସନ କରିବାର ଥିଲା, ଫିଲ୍ମ ହେଇଗଲା, ରିଲିଜ ହେଇଗଲା, ସବୁ ଲୋକ ଦେଖି ବି ସାରିଲେ। ଆଉ ଯେଉଁମାନେ ବି ପରିବର୍ତ୍ତନ ହେବାର ଥିଲା ହେଇଗଲେଣି। ଯଦି ଜଗତକୁ, ଏ ଦୁନିଆକୁ ଯଦି ଭଲ ବାର୍ତ୍ତା ଦେବାର ଅଛି ବୋଲେ ଭଲରେ ବାର୍ତ୍ତା ଦିଅନ୍ତୁ, ଖରାପ ବାର୍ତ୍ତା ଦିଅନ୍ତୁ ନାହିଁ। ଆପଣ ଅନ୍ୟ ଜଣଙ୍କର ଭଲ କେବେ କରିନାହାନ୍ତି, କାହିଁକି ମନ୍ଦ ଚିନ୍ତା କରୁଛନ୍ତି? ଏ ନିଶ୍ୱାସ ପ୍ରଶ୍ୱାସ ଚାଲିଛି ବୋଲି ଆମେ ଯୁଗ ଜଗତରେ ଅଛୁ। ଭଗବାନ ଆମକୁ ରଖିଛନ୍ତି ବୋଲି ଆମେ ରହିଛୁ ଜଗତରେ। ଆଉ ଯେଉଁଦିନ ନିଶ୍ୱାସ ପ୍ରଶ୍ୱାସ ବନ୍ଦ ହେଇଗଲା ନା, ଆପଣଙ୍କର ଖେଳ ଖତମ। କ'ଣ କରିବେ ଆପଣ ତାପରେ? ଆଜି ଯୋଉଥିପାଇଁ ଗର୍ବ କରୁଛନ୍ତି, ଏ ଗର୍ବ ରହିବନି, ଏ ଅହଙ୍କାର ରହିବନି ପ୍ରଭୁଙ୍କ ଆଗରେ। ପ୍ରଭୁ ସାଙ୍ଗେ ସାଙ୍ଗେ ଦେଖେଇ ଦେଉନାହାନ୍ତି ବୋଲି ଆପଣ ଅଛନ୍ତି ଏଯାଏ। କାହିଁକି? ପ୍ରଭୁ ଦୟାମୟ, ପ୍ରେମମୟ, କ୍ଷମାଶୀଳ ପରମେଶ୍ୱର, ପ୍ରେମକାରୀ ପରମେଶ୍ୱର। ସେଇଥିପାଇଁ ଆପଣ କାଳେ ପରିବର୍ତ୍ତନ ହେବେ ବୋଲି ପ୍ରଭୁ ଚାହୁଁଛନ୍ତି। ଆପଣ ଅନ୍ୟ ଧର୍ମର ମଜାକ ଉଡ଼ାନ୍ତୁ ନାହିଁ ଦୟାପୂର୍ବକ। ଆପଣ ଭଲ ଭାବରେ ବୁଝିଥିବେ ଏ କଥା, ତେଣୁକରି ମୁଁ ଆପଣଙ୍କୁ ଧନ୍ୟବାଦ ଦେଉଛି। ଆଉ ନେକ୍ସଟ ଟାଇମ୍ ଆପଣ କେମିତି ଶାନ୍ତି ସମାଧାନରେ ରହିବା, ସେ ଜିନିଷ ଆପଣ ଚିନ୍ତା କରନ୍ତୁ। ଥ୍ୟାଙ୍କ ୟୁ। ଜୟ ଯୀଶୁ।